ଆନ୍ନା, ଏ ଆନ୍ନା, ଆନ୍ନା, ଏ ଆନ୍ନା, ଆନ୍ନା। ୟାନ୍ନା, ୟାନ୍ନା କହୁଛୁ କି ଖାନା ଆଣିଛୁ ବୋ? ହେଁ? ଖାନା ଆଣିଛେ, ଖାନା। ବୁଲିକିରି ଆବୁ, ବିଏ କରି କିଲା ନି ବୋ, ପୋଲିସ ଦେଖବା ନା, ବାଡ଼ି ଛିଡ଼େ ଦେବା ବୋ। ବିଏ କର କେତେ ଲାଗଲା ନା, ଲୋକ ଶୁନଲେ କାଇଁ କରଲା ନା ବୋ, ମାରଲା ନ। ଆନ୍ନା କହୁଛୁ, ଖାନା ଆଣିଛୁ କି ନାଇଁ ଆନିବୁ? ଆଣି ଦେଇଛେ, ଖାନା ଆଣି ଦେଇଛେ। ଆରେ କେନ୍ଦ୍ରି କରି ଆବୁ, ବୁଝଲୁ ନା? ହଁ, ହଁ। ଆ, ଜଲଦି ଆବୁ। ଆବୁ, ଏ ଦି ଆବୁ, ବିଏ କର କଥା ଲାଗଲୁ, କେତେ ସମୟ ଲାଗଲା ନା ବୋ। କିନା ବୋ, ଏ ତୋତେ, ବସ୍, ବସ୍, ବସ୍। ପିଏସ୍ ଡିଗ୍ରୀ ସେ ନିଏ, ଫେର୍ ଏ ଗିੜੇ। ବୁଝଲୁ ନା? ଏ ତୋତେ ପୋଲିସ ନାଇଁ ଦେଖି ତ? ନାଇଁ, ନାଇଁ, ନାଇଁ ଦେଖି। ମୋର୍ ପେଟ୍ ଭୋକ୍ ରେ ପୁରା ମରିଗଲି ରେ ବୋ। ମୂଷା କୁଦଲେ ରେ ବୋ, ବିଏ କର କାଣା କାଣା ଆଣିଛୁ ବୋ? ଖାନା ଆଣିଛୁ। ଏ ବାରି ଏ ଖାନା ଆଣିଛୁ ବୋ, ଜାଣା ହେଲେ ବି ଖାଇଦେମା ବୋ। ଏ ଚୁଡ଼ା ପାଇଲୁ ବୋ? ହଁ, କାଣା କିଛି ନାଇଁ ନା, ଦୁକାନ ପତର ସବୁ ବନ୍ଦ। ଏ ଚୁଡ଼ା ସୁକା ଖାଇମା ବୋ। ବୁଝଲୁ କାଁ ବୋ ଭାୟା? ମୁଇଁ ତ ଖାଇଦେଲା ନ ବୋ। ମୋର୍ ପିଲା ଛୁଆ ଘରେ ଛୋଟ ଛୋଟ ପିଲା ଛୁଆ ବୋ, 1.5 ଇଞ୍ଚିଆ ପିଲା ଛୁଆ। ଏ ଭୁକେ ମରଲା ବୋ, ଏ ତିରୁପତି ବାବା, ଏ ସାମଲେଇ, କିରପା କରବା ବୋ। ବିଏ କରବୋ, ଡ୍ରାଇଭର ଜୀବନ ବୋ, ବିଏ କରେ ବୋ। ବୁଝଲୁ କାଁ? ଆମର ଇଏ ମୋର ମାଲିକ ନା, ମତେ ଉତରେଇ ଦେଲା ବୋ। ହଁ? ଏ ଜାନବାର କଥା ବୋ, ମାନ ବିକତା ନାଇଁ ବୋ, ବିଏ କରେ ବୋ, ବିଏ କରେ, ପିଏ ସେ ରି ଗିଡ଼ି ସେ ନେ, ପିଏ ରେ ଗିଡ଼ି ଦା। ହଁ। ଇ ଲକଡାଉନ ହେଲା ନା ବୋ, ହଁ। ମାଲିକ ମତେ, ମୁଁ 10 ଚକା ଚଲାଉଥିଲା ବୋ, ବୁଝଲୁ, ତୁ ତ ହେଲ୍ପର ଥିଲୁ ମୋର। ହଁ, ହଁ। ବିଏ କର ବହୁତ ଦୁଃଖ ହେ ବୋ, ବୁଝଲୁ? ଏ ଦୁକାନ ବନ୍ଦ, ହୋଟେଲ ବନ୍ଦ, ସବୁ ବନ୍ଦ ବୋ, କାନ ଖାଇବୁ ବୋ, ହେଁ? ଇ ଲକଡାଉନ ଲାଗି ମାଲିକ ଉତରେଇ ଦେଲେ, ତାର ହ୍ୟୁମାନିଟି ନାଇଁ ନା ବୋ। ହଁ। ମାନବିକତା ଅଛେ ବୋ। ଆବାର କଥା ନା। ହଁ, ହଁ। ମୁଇଁ ଗୁଟେ ଆନ୍ଧ୍ର ଲୋକ ଅଛେ, ମତେ ଗୁଟେ ଭଲ ଖାନା ପିନା ଯୋଗାଡ଼ ଦେବାର କଥା ନା ବୋ। ମତେ ଉତରେଇ ଦେଲା ବୋ, ମୁଇଁ କାନ କରମା ବୋ, ଇ ଜଙ୍ଗଲ ଭିତରେ, ଇଏ ଭିତରେ ଲୁଚବାର ଲାଗି ଆଉଛୁ ବୋ। ବୁଝଲୁ ନା? କିନ୍ତୁ କିଛି କଥା ନାଇଁ, ଖାଇଦେମା, ଲେକିନ ମୋର୍ ଛୁଆ ପିଲା କେତେ ଜୋର ଲାଗୁଛେ ରେ ଭାୟା। ସେ ଓକେ ଅଛେ କି ନାଇଁ ନା, ମୁଇଁ କନଫ୍ୟୁଜ ଅଛେ ବୋ। ହଁ। ଟିକେ ଫୋନ ବି ନାଇଁ ନା ବୋ ମୋର୍, ବୁଝଲୁ ନା? ଚାର୍ଜ ନାଇଁ ନା ଫୋନ ରେ। ଆରେ ଭାଇ, thank you. ଏ ବଢ଼ିଆ ଜିନିଷ ହେଇଯିବ। ମାର, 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 ଭାଇ ସାହେବ, ଶଲେ, କନଫ୍ୟୁଜନ ହେଇଛି ଶଲା, ବୁଲୁଚ ରେ ଶଲେ। ଏ ଭାଇ, କୁଦ ରେ, କୁଦ ରେ, ୟା ବାଗୋ, ମରିଗଲି ରେ, ଘିଚ ରେ ଭୈୟା, କାଇଁ ନେଲେ ବୋ, ଇଏ ରହିଗଲା ନା ବୋ, ଘିଚ ରେ ମତେ, ମରିଗଲି ତିରୁପତି। ଗୁଟେ ଅଛେ ନା, ସେଟା ଗୁଟେ ଡାଁଡ଼ ବାଉରି ଅଛେ ବୋ। ଫୋନ କରୁଛେ, ତମେ ଆସ କିରି, ହେଁ? ବୁଝଲୁ ନା? ହଁ। ଇ ଲକଡାଉନ ଲାଗି ସବୁ ଗାଡ଼ି ବନ୍ଦ, ମୋଟର ବନ୍ଦ, ଟ୍ରେନ ବନ୍ଦ, କାଇଁଥିରେ ଯିବୁ ବୋ? ଯିବୁ କାନରେ? ଯାଇ ପାରିବୁ ନା? ନାଇଁ ପାରୁ ନା। ବିଏ କର କେତା ହେ? ତୁଇ ଗୁଟେ କାମ କର ନା, ତୋର ଗାଡ଼ି ବାହାର ନା ବୋ, ବାଇକ ଟା। ବାଇକ ଟା? ହଁ, ବସିକିରି ପଳାମା, ରାତିରେ ପଳାମା। ରାତିରେ? ରାତିରେ ପଳାମା ବୋ। ହେଁ, ମତେ ଗୁଟେ ଛାଡ଼ି ଦେବୁ ଭାୟା, ତୋର କାନ କମେ, ତୁ ଭାଗବାନ ବୋ, ତିରୁପତି ଭାଗବାନ ବୋ, ତୁଇ ହେଲ୍ପର ହେଲେ କାଁ ହେଲା, ମୋର୍ ଭାଗବାନ ଅଛନ୍ ବୋ। ତୁଇ ମତେ ଛାଡ଼ି ଦେବୁ, ମରିଯିବ ମୋର୍ ପିଲା ଛୁଆ ତ ଭୁକେ ମରଲା ନା ବୋ, ସବୁ। ମୋର୍ ଯିବାର ଅଛେ ବୋ। ଏ ବୁଝଲୁ ନା ଭାୟା ବୋ। ହଁ, ହଁ। ତୋର ବାଇକ ବାହାର କରିବୁ। ବୁଝଲୁ ନା? ମତେ ଛାଡ଼ି ଦେବୁ ହାଇଦ୍ରାବାଦ। ମୁଇଁ ଫେର୍ ତତେ ଛାଡ଼ି ଦେମି ଏଇନା। ଫେର୍ ମତେ ଛାଡ଼ି ଦେବୁ। ଫେର୍ ତତେ ଛାଡ଼ି ଦେମି ଏଇନା। ଛଡ଼ା ଛୁଡ଼ି କେତେ ଦିନ ତାକେ ଛଡ଼ା ଛୁଡ଼ି ହେମା? ଇ ଆନାନିଆ ରେ? ହଁ। 21 ଦିନ ହେମା ବୋ। ହଁ? 21 ଦିନ ହେମା। ଇ ଯେନ୍ କାନା ଗୁଟେ ଡାଉନ ଚାଲିଛେ ନା, ଏ ଡାଉନ ଖତମ ହେବାର ତକ ହେମା ବୋ। ହଁ? ଚିନ୍ତା ନାଇଁ କରଲା ନ। ତିରୁପତି ବାବା ହେଲାନି, ବଢ଼ିଆ ବୁଦ୍ଧି ଅଛେ ନା। ଆନ୍ ନା ବୁଦ୍ଧି ବୋ। ଆରେ ଭାୟା, ତୁଇ ଚିନ୍ତା ନାଇଁ କରଲା ନ। ହଁ। ତେଲରେ କାତା ଅଛି, ମୁଁଟେ ଚିନ୍ତା ନାଇଁ କରଲା ନା। ହଁ, ଠିକ୍। ବୁଝଲୁ ନା? ହଁ, ହଁ। ମୋର୍ ମାଇକିନାର ଚେନ୍ ଅଛେ ନା? ହଁ। ଏଟା ଗହନା କରମା ବୋ। ଚେନ୍? ହଁ, ସୋନାର ଚେନ୍ ଅଛେ ନା? ଗହନା କରି, ଆମନ ବହୁତ ସୋନା ବୋ। ଗାଧଲେ, ବୁଲଲେ ବି ସୋନା ବୋ, ବୁଝିଲ ନା? ବିଶ୍ୱାସ ନାଇଁ କର, ତୋର ଯେନ୍ ଗାଡ଼ି ଅଛେ ନା, ହଁ। ହେଥିରେ ତେଲ ଭରମା, ଆଉ ତୋର ଟାଙ୍କି ବି ଭରମା ବୋ। ହଁ। ହଁ, ତୋର ଗାଡ଼ିର ଟାଙ୍କି, ତୋର ଟାଙ୍କି ଫୁଲ କରିଦେମା। ଚିନ୍ତା ନାଇଁ କଲେ ନା। ହଁ, ଠିକ୍। କୁକୁରା ଖାଇମା ବୋ। ହଁ? ଚିକେନ ଖାଇଲା ନା? ଚିକେନ? ହଁ? ହଁ। ଆଉ ଦାରୁ ପିଇଲା ନା? ଏସ୍ କରଲା ନା? ଚାଲ, ଗାଡ଼ି ବାହାର କରଲା ନା? ହଁ, ଚାଲ। ଯିମା ନା? ହଁ। ଏ ପୋଲିସ ରେ? ପୋଲିସ ନାଇଁ ନା? ନାଇଁ, ନାଇଁ, ନାଇଁ। ଆଉ ଆୱାଜ ନାଇଁ ନା? କିନ୍ତୁ ଯିମା ବୋ। ବିଏ କର କଥା ନାଇଁ ଲାଗଲା ନା? ଇଏ ଏକଦମ ଚୁପଚାପ ଗଲା ନା ବୋ। ହଁ। ଚାଲ ଯିମା। ଏକ ଲାଗଲା ନା, ଏକ ଯିମା ବୋ। ପୁଲିସ ପିଟଲେ ପିଟୁ ମତେ, ବାକି ମୁଇଁ ତୋକେ ଯେନ୍ତା ହେଲେ ଛାଡ଼ିକିରି ଆଇବି ମୁଇଁ ଆନ୍ଧ୍ରା ନୁ। ହଁ ବୋ, ବିଏ କଥା ନାଇଁ ଲାଗଲା ନ ବୋ, ବଡ଼ି କଥା ଲାଗଲା ନ ବୋ। ଠିକ୍, ଠିକ୍। ତିରୁପତି ତେତେ କୃପା କଲା ନ ବୋ। ଆଜ୍ଞା ଜୁହାର, ମତେ ଚିହ୍ନଲେ? ମୁଇଁ ଜେଠୁ ଧୁରୁଆ, ମୋର କ୍ୟାମେରାମ୍ୟାନ ଆଲୋକ ତ୍ରିପାଠୀ ସାଙ୍ଗେ। ଆଜ୍ଞା, ଶୁଣୁନ୍ ତ, ଇଟା ଯେନ୍ ଘଟଣାଟା ଆପଣ ଏଖେନ୍ ଦେଖଲେ, କେଡ଼େ ମାନେ ଦୁଃଖଦ ଘଟଣା ଏ, ବୁଝଲେ କେଁ? ଇ ଯେନ୍ ଡ୍ରାଇଭର ମାନେ ଅଛନ୍ ଆଜ୍ଞା, ଇମାନେ କୁକୁର ବିଲେଇ ହେଇକରି ବୁଲୁଛନ୍, ବୁଝଲେ? ରାସ୍ତାରେ ଢାବା ବନେ, ହୋଟେଲ ବନେ, ଦୁକାନ ବଜାର ସବୁ ବନେ, କାଣା ଖାଇବେ? ବେଲେ ସେମାନଙ୍କୁ ଆମେ ଘୃଣା ନାଇଁ କରୁ ଆଜ୍ଞା, ଆମେ ଦୁରିଆ ମେଣ୍ଟେନ କର୍ମା ହୋ, ଲେକିନ୍ ସମ୍ପର୍କ ନି କାଟ। ଚାହେ ମହାମାରୀ ଆସୁ, ଚାହେ କରୋନା ଆସୁ, ଚାହେ ଭୂମିକମ୍ପ ଆସୁ, ଆମେ ହମର୍ ମାନବିକତାକେ କେଭେ ନି ଭୁଲୁଁ ଆଜ୍ଞା। କାଏଲ୍ ଫେର୍ ମୁଇଁ ଭଲ୍ ଭଲ୍ ନ୍ୟୁଜ୍ ଆନିକରି ଆପଣଙ୍କୁ ଅପଡେଟ୍ କରାମି। ରହେଲି ଆଜ୍ଞା, ମୋର୍ ସାଙ୍ଗେ କ୍ୟାମେରାମ୍ୟାନ ଆଲୋକ ତ୍ରିପାଠୀ, ମୁଇଁ ଜେଠୁ ଧୁରୁଆ, ନମସ୍କାର।